ምን ተለፍዝዮን ኤረትርያ ካድረ ሰላመትና ትብጽሐኩም። ሓይሳም ወሓይሳት ኤፍያትና እግል ለሰዓት እለ ለዳለ አክባር ትግረይት ለአቀርብ እግልኩም ረመዳን መሐመድ ኑር ተይባና። ወቀት በኪት እግል ልግበእ እግልነ ትተምኔ። አሰልፍ ፈረስ አክባር እብ እግል እብደር። ህድግ ናይ ሕበር ልጅነት ኤረትርያ ወሶማል እት መቃዲሾ ገብአ። ሕበር ጎማት እት ሄራር ተዕሊም ምዴርየት ሰንዐፈ ሰርገላ። እት ምዴርየት አፍዐበት ወራታት ዳፍዖት ጥጋዕ ልተላሌ። አፍጋኒስታን እብ ነዐር ሕኩመት ወሐረከት ጣሊባን ትትዐዘብ። እት ህንድ ብቆት ዝላም ሰበብ ጀሬ። እት ዕራቅ ወሱርያ ሀለዮት ዳዕሽ ይአክተማ። ውቅልት ናይ ሕበር ልጅነት ኤረትርያ ወሶማል አወላይ ንቃሽ ዮም 14 አጎስት እት መዲነት መቃዲሾ ሰርገለት። እለ ሐቆ ዝያረት ርኢስ ጀምሁርየት ሶማል እት ኤረትርያ ለተአሰሰት ውቅልት ናይ ሕበር ልጅነት፣ ወዚር ካርጅየት ደውለት ኤረትርያ ሰይድ ዑስማን ሳልሕ ወወዚር ካርጅየት ወድንያይ መሳዳይ ፈደራልየት ጀምሁርየት ሶማል ሰይድ አሕመድ ዒሳ ዐወድ እንደ ተመርሐቱ ሳልፋይ ህድግ ለወዴት። ውቅል ናይ ሕበር ልጅነት ኤረትርያ ወሶማል እት አርካን ናይላት ዮም 30 ዩልዮ እት ኤረትርያ ለትፈረመ አዋጅ ምስንዮት፣ ሕውትነት ወዓም መሳዳይ እንዳ ተርከዘ፣ እት መጃል እቅትሳድ፣ ዲፕሎማስየት፣ አምን ወድፋዕ ሐቆላ ወዴቱ ህድግ እት መበገስ ምስዳራት አተፈቀው። እት ጀምሁርየት ሶማል ዝያረት ሽቅል እግል ሊዴ እት ዮም 13 አጎስት መቃዲሾ ላታ፣ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለከምከመ ውቁል ልኡክ ሕኩመት ኤረትርያ፣ ምስል ርኢስ ዐብዱላሂ መሐመድ እንደ ትዋጅሀ፣ ልእከት ርኢስ ኢሳያስ አፈወርቂ ሐቆለ አብጽሐ፣ እት ጠወሮት ዕላቀት ክልኢተን ለድወል ክምሰልሁመ ሄራር ፈዓልየት ናይላት ዮም 30 ዩልዮ እት ፍንጌ ክልኢተን ለድወል እት አስመረ ለትፈረመት አዋጅ ምስንዮት፣ ሕውትነት ወዓም ሰደይት እት ዐመልየት ፈዓልየት አውለውየት እግል ልትሀየቦም እት ለወጅብ ህድግ ክምሰል ወደውመ ልትፈቀድ። ልኡክ ኤረትርያ መቃዲሾ እተ እቱ ወክድ፣ ርኢስ ውዘራእ ጀምሁርየት ሶማል ሐሰን ዐሊ ኸይሬ ትከበተዩ። ርኢስ ጀምሁርየት ሶማል መሐመድ ዐብዱላሂ መሐመድ፣ ርኢስ ኢሳያስ አፈወርቂ እብ አሳስለ ወደየ እግሉ ዐዙመት፣ ምን ዮም 28 እስክ 30 ዩልዮ እት ኤረትርያ ናይ ሰልፍ ዝያረት ረስምየት ክምሰል ወደ ልትፈቀድ። እት ሙዲርየት ሰንዐፌ ሄራር ተዕሊም እብ ዓመት በቃዐት ወመሻረከት ምህሮ እብ ህግየ እም እግል አደቀቦት ገብእ ለጸንሐ ጅህድ ህዬ እብ ፍንቱይ እግል ጌማም መሕበር ጎማት እት መዲነት ሰንዐፌ ሰርገላ። መስኡል መዳርስ እተ ሙዲርየት መምህር በየነ ተስፋይ ምን ሰነት 1993 አስክ ሰነት 2018 እት መጃል ተዕሊም ለገአ እስትስማር ለዐለ መጋድዕ ወለትነስአ ምስዳራት እበ ከስስ እብ ዓላብ ለተለ ተቅሪር ቀደመ። ሙዲር ዓም ቅስም ከደማት እጅትማዕየት አቅሊም ግብለት አሰይድ ከላብ ተስፈስላሴ እብ ተረቱ፣ ፈድል ዛይደት መሻረከት መዕያ ሄራር ተዕሊም ሰኒ ልሰርገል ክምሰል ሀለ እት ለሐብር፣ አትካራም ደረሳህ ምን ተዕሊም አስባቡ እንደ ትፈረገ እግል ልትከረዕ ለገብእ ጅህድ ዝያድ እግል ልትከደም እሉ አትፋቀደ። ሓክም አቅሊም ግብለት አሰይድ ኤፍሬም ገብረክርስቶስ ህዬ፣ ኩሉ በራምጃት ብና ወጠን አግደ እት ዐመልየት ደሪስ ወአድረሶት ክምሰል ለተርክዝ ሸርሕ፣ ጅህድ ስቡል ናይ ኩሎም መጅልሰት ሕኩመት፣ እዳራት ወምጅተማዕ እግል ሊዚድ ላከ። እት ደንጎባ እግል ዝያድ ፍገሪ ሽቁል ደረሰ ወአድረሶት መትከምከም ደገጊት እግል ልትከምከም እሉ፣ ብዝሒ ደረሰ ለበን ናይ እብትዳእየት መዳርስ እንደ ትፈረገ እት ምግበይ ደረጀት ለልትወቀል እቡ ተየልል እግል ልትከለቅ፣ ክምሰልሁመ ዕላቀት ዋልዴን ደረሰ ወመደርሲን እግል ልደቅብ ለልብል ወብዕድ አራእ ወፊናታት ቀደመው። እት ሙዲርየት አፍዐበት ሕማም ጥጋዕ እግል ልብዴ እተ ገብእ ለሀለ ጅህድ፣ አትመቃርሖ ሸዐብ፣ ሰብ ምህነት ዓፍየት ወሙዲሪን እግል ሊዚድ ክምሰል ቡ ትሸርሐ። መናሰበት ሳምን መላርየት እተ ገአት ዲበ ፈልከት አይጥሐል ወሂካኑ ለከምክም ሰብ ምህነት ዓፍየት፣ አጋር ሐኪም ወአንፋር እዳረት ተሻረከው እቱ ህድግ፣ ሜዲካል ዳይሬክተር እስብዳልየት አፍዐበት አሰይድ አስራት አሚኔ፣ ለሀደፍ እት አስባብ ወመደረት ክምሰልሁመ አግቡይ ዳፍዖት ናይለ ሕማም ለዐለ ፈሀም እንደ ዜደ ወቀይ ሕሙድ እግል ሰርገሎት ክምሰልቱመ ህዬ ሐበረ። ምዴርየት አፍዐበት ሕማም ጥጋዕ ለልትረኤ እተ ክምሰልተ ዲብ ልሸረሕ፣ እተ ጫጮት ለልትረኤ እቱ ድዋራት አድውየት ገብእ ክምሰል ህለ፣ እት ፈልከት አይጥሐል ወሂካነ ህዬ ዝያድ 25 እልፍ ናሙስያት ክምሰል ተሀየበ ለሐበረ ሰይድ አስራት፣ ሰነት 2017 ሐድ 5.6 ምእታይት ለዐለት ዛሂረት ናይለ ሕማም፣ እትለ ሰነት እለ እት 4.6 እቱ ክምሰል ከሬትመ ህዬ ወደሐ። እተ ሙዲርየት መስኡል መታብዐት መላርየት ወእዳረት ዓፍየት አሰይድ ሀብተ ነጋሽ ወመታብዓይ ነዳፈት ድዋር አርያም ሀብቴ እብ ተረቶም፣ እብ ክሱስ ጅንስ ሕማም መላርየት ለለዐዴ እቡ አግቡይ እግል ዳፍዖቱ ወእግል ልትነሰእ ለቡ ምስዳራት እቱ ተውዴሕ ሐቆ ለሀበው፣ ማይ ለልዐቅር ወብዕድ ሕፈር እግል ልትደፈን ወልትሸነክ፣ ጥጋዕ እቡ ለሐማ እብ ሻፋግ እት መርከዝ ዓፍየት እግል ሊጊስ፣ ክምሰልሁመ ናሙስያት እብ ዋጅብ እግል ልትነፍዖ ትፋነው። ሙሽተርከት እብ ተረቶም እግል አጋር ሐካይም አድውየት ካፊ እግል ልትሀየብ፣ ኬዋ ነዳፈት አተላላይ እግል ለህሌ እሉ፣ ዕላቀት ሙዲሪን ወሐካይም የዝያድ እግል ልደቅብ ለልብል አራእ ወፊናታት ሓለፈው። እት አቅሊም ምግብ 16 አዋልድ አንሳት ለልትረከበቶም 36 አዕዳእ ቅስም ሐርስ ወአራዲ እግል ዎሮት ወርሕ እብ ንዛም ሐብሬ ጂኦግራፊ ናይ መአህለት ተእሂል ነሰው። እት ዮም 13 አጎስት እተ ገአት ዐደት መድሐራት ምዲር ዓም ለቅስም አሰይድ ሀይለ ሚካኤል እዮብ፣ ለተእሂል ለዐለት መቅደረት እንዴ ትጠወረት፣ እብ ዕልብ ለተለ ወቀይ እግል ሰርገሎት ለሰደ ክምሰልቱመ ህዬ ሐበረ። ተእሂል ለነሰው አንፋር ለእግሉ ረክበው ዕልም እት መሻቂቶም እግል ለዐዱ እት ለአትፋቅዶ ክእነ ለመስል ተእሂል እብ ክል ደረጀቱ እግል ልተላሌ ክምሰል ወጅቡመ ህዬ ሸርሐው። ወዚር ሐርስ አሰይድ አረፈይነ በርሄ እብ ተረቱ፣ እግለ ዐላም እብ ገበይ ዕልምየት ለተለ ወራታት እንዴ በደለ እተይ እግል በርከቶት ሰበት ሰዴ፣ ተእሂል ለነስአው አንፋር ለእግሉ ረክበው ደርስ እብ ፍዕል እግል ልሽቀው እቡ ወእት ተንጃሆም እግል ለዐዱ አትፋቀደ። ስካን ዳንዴሬ ገነት እዳረት ደዋይሕ ቤረኽ ዕሮቅ ለዐለ አራዲ ክምሰል በዲሩ እግል ለአቅብል ለእግሉ አንበተው ወራታት ሕፍዘት ማይ ወትርበት ሰኒ ልትሰርገል ክምሰል ህለ ሸርሐው። እት መክተብ ውዛረት ሐርስ ምዴርየት መንደፈራ ሜምራይ ሕፍዘት ማይ ወትርበት አሰይድ መኮነን ፍሳዬ እተ ሀበየ ሐብሬ፣ እብ መባደረት ስካን ወውዛረት ሐርስ ልሰርገል ለሀለ ወራታት አስክ እለ 4 ኪሎ ሜትር አሸርዐት ልትሐፈር እት ሀላ፣ 2000 ሸትል ቀላሚጦስ ክምሰል ሸተላ ሸርሐ። ስካን ዳንዴሬ ገነት ተሐልፈ ወክድመ እብ መባደረት ክልኦት ሽርም እንዴ ሸቀው ለዐለ እግሎም መጋደ ማይ ክምሰል አርሀው ለሐበረ ሰይድ መኮነን፣ እት ወራታት ሸትል እቱ ሌጠ እንዴ ኢልትሐደዶ ለእግሉ ሸትለው ሸትል ዋጅብ እግል ልራዑ ትፋነ። ዳንዴረ ገነት ሐቴ ምነ እዳረት ደዋይሕ በሬኽ እት ገብእ፣ ምን መዲነት መንደፈረ እብ እንክር ምውዳቅ ጸሓይ 4 ኪሎ ሜትር ራይመት ትትረከብ። እሉ ልታበ ጸንሐኩም አክባር ቀበት ዐድ ቱ ለዐለ ሐቆ ለመትዐደይት እብ አክባር ካርጅ ንምጸኩም ትምስነ ጽንሑ። ነርሕበኩም ድግማን። ዲብ አፍጋኒስታን እት ፍንጌ ዴሽ ሕኩመት ወሐረከት ጣሊባን እት አቅሊም ቃኒ ለአከንጸ ነዐር እግል ሳምን እተ አተላለት ወቅት፣ ምን ክልኢቶም ለጀሃት እብ ሑዱ 250 ክምሰል ቀተለው ልሸረሕ ሀለ። እብሊ ለአቅሊም እት ሐንተ መራቀበት መን ክምሰል አተ ዲበ ገብእ ለሀለ ጅህድ፣ አማት ክምሰል ተሓከረው ወቴለሎም ክምሰል ትቀዋ ለሐበረው መተቅብለት፣ እት አቅሊም ደማር ዐባይ ናይ ማል ክምሰል ጀሬት ማፈመው። ለሸፍ እትለ ሰነት እለ፣ እት ፍንጌ ክልኢቶም ለጀሃት ምነ ጀረ ሕድ ለሸብህ ነዐር ለዐበ እት አዳም ማል ወመስኩበት ለዐበ ከሳር ብሁል ክምሰል ሀለ፣ ክልኢቶም ለጀሃት ህዬ ዎሮት ከብ ጀህቱ እግል አቅሊም ክምሰል ራቅቦ ሸርሖ ምንመ ሀለው፣ ምን ሑር ዔማታት ሐብሬ ሰበት ይህሌት ለእግሉ ሀይቦ ሸሬሕ እግል ልትአከድ ክምሰል ኢቀድረ መተቅብለት ለአፈመም። እለ ክነት ሀለ፣ ርኢስ አፍጋኒስታን አሽረፍ ቃኒ እት ረአስ ጣሊባን ለገብአ ዐመልያት ዝያድ ክምሰል ልተላለት ለተአምር ርኢስ አሽረፍ ቃኒ እሊ ለሸርሐ ምስለ ሐሽም ሙሰላሕ እት እግል ልግበእ ቀድሙ ለጸንሐ ትሉሉይ ጠለባት ከብት ሐቆ ለሐግላቱ። ጣሊባን እተ ዐደ ፍሩር ለሀለ ዴሽ ኔቶ እንዴ ኢፈግር ህድግ እግል ሊዴ ዱሉይ ክምሰል ኢኮንቱ እብ ትሉሉይ ሸሬሕ ለጸንሐ። እትለን ሰለስ አምዕል እት ግብለት ህንድ እባ ዘልመት ዝላም ዐገብ ብሑዱ አርበዕ ነፈር ክምሰል ሞተው ዔማታት አክባር ሸርሐ። እበ ብቆት ጠቢዐት ብዝሓም አንፋር ቴለሎም ድሉይ ሰበት ኢሀለ ዕልብ ማይታም እግል ልወስክ ክምሰል ቀድር ሰብ መዝ መንገፎ አርዌሕ ፈረቶም ሸርሖ ህለው። መልሊ እብ ሰበብላ ተረቅ እት ብንየት ተሕትየት ሐርስ ወአብያት ሰከን ህዬ ፍንቱይ ደማር ምን ጀሬት ሐድ 60,000 ነፈር እምበል መሓደሩ ታርፋም ህለው። ተድዋራት ዘልም ለህሌት ዝላም እስክ ሰብተምበር እግል ተአተላሌ ክምሰል ቀድር ለአሸርሐው ሜምረት ሜትሮሎጂ፣ እት አዳም ወማል እግል ትጅረ ለትቀድር መደረት እግል ትዕበ ክምሰል ቀድር ምን ጽባብሖም ሕቡራም ህለው። ናይ ደንጎባ ከበር እት ዒራቅ ወሱርያ እብ ጌማም ምን 20 እስክ 30,000 እርሃቢይን አንፋር ዳዕሽ ሕቡባም እግል ልግበኦ ክምሰል ቀድሮ መነዘመት መጅልስ ቅራን እተ አፍገረቱ ሸሬሕ ሐበረት። ክላ መቅደረት ናይለ እርሃብይን ትትሐወን ምንመ መጽአት፣ እት አቅሊም ላኪን መስኩበት እግል ለሐምርጎ ክምሰል ቀድሮ ለመነዘመት ተቅሪር ሕብርት ህሌት። እለ ታርፈት ለህሌት ቅወት ምስል ወቅት ላኪን እግል ኢትደቅብ ፈርሀት ክምሰልባ ለሸርሐት መነዘመት መጅልስ ቅራን፣ ዐመልየት ዐስከርየት ወአምን እግል ልደቅብ ትላኬት። ሕኩመት ዒራቅ ለቅወት እርሃብ ምን ዐደ ክምሰል ሰርተት እተ ሐልፈ ወሬሕ ረስሚ ክምሰል ሸርሐት ለልትአመር እት ገብእ፣ ሕኩመት ሱርያመ ምነ ርሒብ ድዋራት ዐደ ክምሰል ፈግረት ቱ ሸርሕ ለህሌት። ምናተ ቅወት ናይላ ድወል እግል ልብጽሓሁ ለኢቀድረየ ድዋራት እቱ ዕስኩራም ለህለው ሕዳም አንፋር ዳዕሽ ሀለዮቶም ኬልም እግል ልግበእ ክምሰል ቀድር ልሸረሕ። እብ አሳስ ተቅሪር መነዘመት መጅልስ ቅራን፣ እት አፍጋኒስታን ሐድ 4500 ኔጀር ወማሊ ህዬ እብ ዕልብ ሑድ ለልትረከቦ አንፋር ዳዕሽ ክምሰል ህለውመ ህዬ ተአመረ። ዳዕሽ እት አውሮበ፣ አሜሪካ ወብዕድ ድዋራትመ ክምሰል ልትረከቦ ልሸረሕ ሀለ። ሓይሳም ወሓይሳት ዕፌ ቴሌቪዝዮን ኤረትርያ፣ እግለ ሰዓት እለ ለዳለ አክባር ትግረይት እትለ ታም ሀለ። ምስለ ተሌ በራምጃትና ወቅት በኪት እተምነ እግልኩም።